መርሐባ ብኩም ሓይሳም ሙተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ። ሰልፍ ላኪን ርእስ አክባር። ውዛረት ሐርስ እብ መናሰበት እድንያይት አምዕል ዓፍየት ብቅል መሕበር ጎማት ነዘመት። እብ መናሰበት 33ይት ሰነት ዒድ ሕርየት ለዳለ ዕፌ ክያጠት ለበብስ ትፋተሐ። እት አቅሊም ግብለት መትነፍዖት ደወ ወአላት ሕክምና እግል አከዶት ሊከ ትቀደመ። ዲብ ምስር ገብእ ለአስመና ዘብጥ ቀዛ እግል ልብጠር ለሀደፉ ህድግ እምበል ፍሬ ታልፋ። አምሪካ ቀዋኒን ዐለም ለልትጻገግ አዋምር ትታበዕ ክም ህሌት ጅምሁርየት ቻይና ሳቀት። ሕኩመት ትርክ መቅደረት ዐስከርየታ እግል ተአደቅብ ዐስከርያይት ማልየታ ክምሰል ተአዘይዳ ሐበረት። ምን ርእስ አክባር ተፋሲል አክባር። ውዛረት ሐርስ እብ መናሰበት እድንያይት አምዕል ዓፍየት ብቅል መሕበር ጎማት ነዘመት። እግል ለጋንሕ ተቅሪር ምን መንሱር ዑስማን። ዲብላ ወካይል ውዛራት፣ እዳራት አቅሊም፣ መሓብር ወጠን፣ ወካይል ውቁላት መአሰሳት ተዕሊም፣ ወካይል መነዘመት ነብረ ወሐርስ፣ መነዘመት ምጅልስ ቅራን ዲብ ኤረትርያ፣ መሽተርከት ዐማር፣ ሰብ መቅደረት ሐርስ፣ ሐረስቶት ወብዕዳም ለትከስሶም ለሻረከው ዲቡ መሕበር ጎማት፣ ልእከት ውዛረት ሐርስ ለቀደማ ምዲር ዓም ቅስም ከደማት ቀዋኒን ወመራቀበት አሰይድ ተክለአብ ምስግና፣ ዐቂብ ዓፍየት ብቅል ዱቅሪ ምስል ዓፍየት ወደማነት ለባ ቀረቦት ነብረ መጅተማዕ ለትጻበጠ ክምቱ፣ ተጃረት ዓለምና ህዬ መጦርላ ከልቁ ለህለ መትቀዳም እቅትሳድ ዲብ ዐደዮት ሕማማት ወባልዒን ዶር ሰልቢ ክምቡ እብ ዐደድ ለተላ ተእኪዳት ቀደማ። አሰይድ ተክለአብ ህግያሁ እብ አተላላይ፣ ውዛረት ሐርስ ምስል ለትከስሰን መነዘማት ወውዕላት እድንያ እብ መትዓዋን ወራታት ከልከሎት ወአዳለዮት ደማነት ለባ ኤሌክትሮንያይት ወረቀት ሸሃደት ዐደዮት ብቅል ጥዉር እግል ውድየት እብ ነሻጥ ከድም ክም ህሌት፣ ዲብ ዐድና ዓፍየት ብቅል እግል ትትአከድ እትላ ልትነሰእ አግቡይ ወአንዝመት ህዬ፣ መትቀዳም ምንመ ህላ፣ እድንያይ መቃይስ ለአታመመት በቃዐት እግል ትትበጸሕ ላኪን፣ ብዙሕ ክም ተርፍ እንደ ሸርሐ፣ ውዛረት ሐርስ ዲብ ስትራቴጅያይ ስታት ናይ ሰነት 2024 እስክ ሰነት 2028 እንደ ሰጀለት ከድም እቡ ክም ህሌት አከደ። መክተብ መነዘመት ነብረ ወሐርስ ናይ መነዘመት ምጅልስ ቅራን እንደ ወከላ፣ ህግየ ለአስመዐ አሰይድ አስገዶም ተወልደ እብ ተረቱ፣ እብ ሰበብ ባልዒን ወሕማማት ብቅል እብ ደረጀት ዓለም እት ክል ሰነት እስክ 40 ምእታይት እተይ ሐርስ ክም ልትከሰር እንደ ሐበረ፣ ዓፍየት ብቅል ምስል ቀረቦት ዑፊት ወካፍየት ነብረ ክምሰልሁመ ምስል ዑፉይ ድዋር ወብዝሔ ሕያያም ለቡ መትጻባጥ እብ ተፍሲር ሐቆ ለቀደመ ምኤምረት ክምሰልሁመ ውቁላት መአሰሳት ተዕሊም ወብሑስ እብ አሳሱ ህዬ፣ ሸዐብ ዓፍየት ሸትል ዲብ አድመኖት ዶር እግል ለሀለ እግሉ ትፋነ። ዲብለ መናሰበት ወራታት ብሑስ ዓፍየት ብቅል፣ አድመኖት ዓፍየት ብቅል እብ ገበይ አፍረዮት ወመትነፍዖት ጠቢዐታይ ድድ ባልዒን፣ አድመኖት ዓፍየት ብቅል እብ ገበይ ደማነት ለበ ተጃረት፣ ሐዞት ላቦራቶሪ ወጥዉር ቴክኖሎጂ ዲብ ዓፍየት ብቅል ለአርእሱ ውረቅ ሕፍዝ ቀርበ ወህድግ ርሒብ ገብአ ዲቡ። መሻርከት ዲብ ደንጎባ ሳፊ ወለጀደዳ ወጠንያይ ተፍሲር ባልዒን ወሕማማት እግል ልዳሌ፣ መትነፍዖት ጠቢዐታይ ድድ ባልዒን እግል ልትከደም ዲቡ ወዲብ ደረጀት ተጃረት ለለዐቤ እበ ገበይ እግል ትትከለቅ፣ ዲብ ራቀቦት ሕማማት ወባልዒን ለገብእ ብሑስ ዲብ እድንያይ ጆርናላት ብሑስ እግል ልጠበዕ፣ ተጃርብ ናይ ብዕዳት ድወል ዲብ አግቡይ መትነፍዖት ድድ ባልዒን እግል ልትረከብ፣ ፈዛዐት መጅተማዕ ዲብ ሕማማት መዐደይ ሕዱድ ወባልዒን እግል ትዕቤ እብ ለትወቀለ እግል ልትከደም፣ ሸነኮት ዲብ መንፈዐት ለወዕለ ወለቦዘ አድውየት ወድድ ባልዒን እብ ሕስር ውቁል እግል ልትከደም ዲቡ ክምሰልሁመ፣ አደቀቦት ላቦራቶሪታት ዲብ ብሑስ ሕማማት ወባልዒን እብ ለትወቀለ እግል ልሸቀ ዲቡ ለልብል ወአረእ ብዕድ ወፊናታት ቀደመው። መሕበር ወጠን ፈኒን ኤሪትርያ መናሰበት 33ይት ሰነት ዒድ ሕርየት እብ ገበይ ጅግረ ለትነዘመ ዕፌ መላብስ ዮም 10 ማዩ ዲብ አስመረ ሆቴል አምባሶይራ ትፋትሐ። ለጅግረት ፍንጌ ምን አቃሊም ምግብ፣ ግብለት ወቆለት በሐር ቀያሕ ለመጽአው 45 ሰብ ምህነት ክያጠት ልባስ በለት ዲዛይነራት ገብእ ክም ሀላ ለሐበረ መስኡል መሕበር ወጠን ፈኒን ኤሪትርያ አሰይድ ኢብራሂም ሱልጣን፣ 15 ዕዉታም እንደ ተሐረው ዲብ ለትመጽእ እተሉት 14 ማዩ እት ለገብእ ናይ ደንጎባ ጅግረ ክምሰል ሻርኮ ሐበረ። ሀደፍ ናይለ ጅግረ ሰብ ምህነት ክያጠት ለበብስ እንደ ትከምከመው ፈርያቶም ለቀድሞ ዲበ መርሐለት እንደ ትከለቀት ዒድ ሕርየት ዲብ ነየሮት ዶር እግል ለአግዱ ክምሰልቱመ አፍሀመ። ለልጅግረ ቀርብ ለህለ ለበብስ እስክ 13 ማዮ እግል ሸዐብ ፍቱሕ እንደ ገብአ ስሙን ህለ። መሕበር ወጠን ፈኒን ኤሪትርያ ሰነት 2022 ሐንቲ ዕዛል መፎድየት ዓዳት ወርያደት ለተአሰሰ እት ገብእ እስክ እለ 100 ነፈር ቡ። እት አቅሊም ግብለት ሳፍየት ወገበይ ራትዓት መትነፍዖት ደወ ወአላት ሕክምና እግል አከዶት እብ ሕስር እግል ልትከደም መስኡል ክዳማት ደወት ለአቅሊም ፋርማሲስት ጸጋይ ዐንደብርሃን ሊከ ቀደመ። ራትዕ ወበቃዓቱ ለተአከደ ሕርያን ዳውየት ምስል አህዳፍ ዳይም ተጠውር እንደ ትጻበጠ እግል ልትከደም ዲቡ ምህም ክምሰልቱ ለሐበረ ፋርማሲስት ጸጋይ፣ እት ፍንጌ ሐካይም ወሰብ ምህነት ፋርማሲ ሳብተት ወንዝምት መርሐለት ህድግ እንደ ትከለቀት፣ አርዛቃትነ እብ ገበይ ሳፍየት መትነፍዖት ምህም ሰበት ቱ። እትሊ መጃል እሊ ሰብ ምህነት ዓፍየት ወክሎም ዲብ ክዳማት ሕክምና ለትፈረረው ሰብ ምህነት ሕስር እንደ ወደው እግል ልሽቀው አትፋቀደ። ወራታት ክዳማት ደዋ ለልተብዖ ንዛም እዳራት ሕርየት እስክ ከርስ ዓድ ለልእቴ ወእት አዳለዮት ተፋሲር ናይለ ዲብ መንፈዐት ለልውዕል ደዋ ሖል እብ ግዲዳ ለከድም ብዝሔ ወድሖት አምሮት ወራታት ዝቤ፣ ወራታት ወዝዖት ደዋ፣ ክምሰልሁመ መትነፍዖት ደዋ ክምሰልቱ ህዬ ሐበረ። እብ ደረጀት አቅሊም እትሊ መጃል ዓፍየት ለትገብእ ፊራሮ እብ ለከስስ፣ እሰነት 2018 ዝያድ 19 ሚልዮን ናቅፋ ለትትዋገም ግሩሽ እግል ደዋ ወአላት ሕክምና ፋግር እት ህሌት፣ እት ሰነት 2022 ዲብ ዝያድ 71 ሚልዮን ናቅፋ ክምሰል ወቀለት፣ እሊ ህዬ መትአታታይ አላት ጥውር ናይ ሕክምና ወአትሻፈጎት ወራታት ለከምከመ ክምሰል ዐለ ወደሐ። እት ዐድና ዲብ መንፈዓት ለልውዕል ደዋ፣ እብ መአሰሳት ሕኩመት ምን ካርጅ ለልአቴ ወዲብ ቀበት ዐድ ዲብ መአሰሳት አዘል ፋርማሲ ለፈረ ገብእ ተለ፣ በቃዓቱ ለተደምን ወእብ ዐውል ራትዕ ለልትረከብ ክምሰልቱ ለሐበረ ፋርማሲስት ጸጋይ፣ ምን ካርጅ መጽኤኒ እንደ ቤልከ፣ እግል ሰብ ምህነት እንደ ኢተርኤ ለልትነሳእ ደዋ ለተሌ መደረት ቀላል ሰበት ኢኮን፣ መዋጥኒን እግል ልትሐፈዞ ትፋነ። ዲብ ፈርዕ ውዛረት ዓፍየት አቅሊም ግብለት ወመቅርሐ ሽቅል መክዘን አድውየት ናይለ አቅሊም ፋርማሲስት ተሾሜ ጸጋይ እብ ጀህቱ፣ ደዋ እብ አሳስ ምን ክል መአሰሰት ዓፍየት ለቀርብ ጠለብ ገበይ ራትዓት እንደ ተተብዐ ክምሰል ልዳሌ ወልትወዘዕ ወደሐ። እት አቅሊም ግብለት ወደዋ እብ ዝያድ 62 መአሰሳት ዓፍየት ወ21 ሐኪም አጋር ለልትወዘዕ ገብእ ዲብ ህለ፣ እብ ዓመት ሐምስ ፋርማሲ፣ ሐምስ መአሰሳት ዝቤ አድውየት፣ ክምሰልሁመ 52 ናይ ብሩር ፋርማሲ ህለ እቱ። እት አቅሊም ዐንሰበ እብ ዓመት ዲብ ከረን ወሐጋት ህዬ ፍንቱይ መሻረከት ሙጅተማዕ ዲብ ወራታት ደሪስ ወአድረሶት እብ ዓመት ዲብ አታማም አላ ሽቅል ህዬ እብ ፍንቱይ ተሐመደ። ለእብ መዓወነት ልጅነት ዋልዴን ልሸቅል ህለ ወራታት ዲብ ብንየት ወሱክ አፍሱል፣ ሰዳየት መንበሮ ሙደርሲን፣ አዳለዮት ንዛም ጣቀት ጸሓይ፣ አታማም ጠለብ ኮምፒተራት ወብዕድ ለከምከመ ክምሰልቱ ወኪል ኤሪና ሐበረ። ሙዲር ምግባይት ወከልአይት ደረጀት መድረሰት ሮረ ከረን መምህር መስፍን ተስፋዝጊ እት ለሀበዩ ሐብሬ፣ ዲብ መድረሰቶም ድሉይ ለሀላ ንዛም ጣቀት ጸሓይ፣ መርከዝ ምህሮ ኮምፒውተር፣ ጥውር አካን ቅራአት ወብዕድ ፈድል ጅህድ ትሩድ ወመሻረከት ልጅነት ዋልዴን ክምሰልቱ ሐቆለ ወደሐ፣ ዲብ ባቅዓት ለልትሀየብ ምህሮ ወፍገሪት ደረሰ ለቡ ዶር እብ ቀላል ክምሰል ኢልትርኤ አፍሀመ። ደረሰ ዲብ ወጠንያይ እምተሓን ለለአሰጅውሎ ለህለው ለልትሐመድ ፍገሪት ትእምርተ ለእብ ሙጅተማዕ ትገብእ ለህሌት መሻረከት ክምሰልተ ለሐበረ መስኡል እዳረት ወማልየት መምህር ቺነ ወርቄ እብ ተረቱ፣ እብ ለትወቀለ እግል ለአተላሌ ሰኒ እግል ልሸቄ ትፋነ። አንፋር ለጅነት ዋልዴን እብ ጀህቶም፣ እብ መዓወነት ለጅነት ወሙጅተማዕ ለታመመ በራምጅ ዲብ ባቅዓት ምህሮ ለለአመጽኡ ዐቦት እግል ዝያድ ሽቅል ክምሰል አትናየተዮም እንደ ሐበረው፣ ለመጽእ እብ ለትደቀበ እግል ልትከደም ክምሰልቱ አከደው። ሙዲር ምግባይት ወከልአይት ደረጀት መድረሰት ሰላም ሐጋት መምህር ሀብቶም ተስፋጽዮን እብ ተረቱ፣ ፈድል መሻረከት ውቅል ናይ ሸዐብ፣ ለጅነት ዋልዴን፣ ደረሰ ወናይ ሽቅል መሽተርከት ለትዳለ ክጡጥ ንዛም አዳለዮት ማይ ለተመ ሜዳን ኮበሪት እገር ወቮሊቦል፣ ሽቅየት ዘሪበት መድረሰት ወተዳለዮት ጥውር አካን ቅራአት ወንዛም ጣቀት ጸሓይ ዲብ ወራታት ደሪስ ወአድረሶት ረሄት ክምሰል አምጽአ አፍሀመ። ዲብ ምዴርየት ፎሮ ሳምን መትነዛም ሸባባት ሸቀላ ወደረሰ እት ዮም 7 ወ8 ማዮ እት ነያረት ገብአት። ለደረሰ ምግባይት ወከልአይት ደረጀት ክምሰልሁመ ሸባባት ሸቀላ ለሻረከው ዲበ ሳምን ብድራታት ፈን፣ ዓዳት፣ ዕፌ፣ ለበብስ ወዓፍሽ ክምሰልሁመ ወራታት ዓዳት ወብዕድ ለከምከማቱ ለዐለ። መስኡል መሕበር ወጠን ሸባባት ወደረሰ ዲብለ ምዴርየት ሻብ ዑስማን አሕመድዲን አህዳፍ ናይለ ሳምን ሐቆለ ቀደመ፣ እብ ክሉ ጀዋንቡ ባቅዕ ሻብ እግል አፍረዮት ምን አውለውያት መሕበር ክምሰልቱ እንደ ሐበረ፣ ሰዋልፍ ሙጅተመዖም ለለሐፍዞ ሸባባት እግል ልፍረው እብ ሕበር እግል ልትከደም አትፋቀደ። ዲብ ፈርዕ መሕበር ወጠን ሸባባት ወደረሰ አቅሊም ቅብለት በሐር ቀያሕ መስኡል መታብዐት ተናዚም ሻብ ሳልሕ ናፍዕ እብ ተረቱ፣ ለበርናምጅ ክፈል ናይለ ባቅዕ ምህሮ ወምህነት ለተዐንደቆ ሻብ እግል ብንየት ለልሰርገል ለህለ ወራታት ክምሰልቱ እንደ ሐበረ፣ ፈድል መሻረከት ውቅል ናይ ደረሰ፣ ዋልዴን ወሙደርሲን ወብዕዳት ጀሀት ዕዉት ክምሰል ዐለ ዋድሐ። ዲብ ምዴርየት ፈሮ መስኡል እዳረት ወማልየት አሰይድ ስዒድ ዐሊ ወሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አሕመድ ሳልሕ፣ መሕበር ወጠን ሸባባት ወደረሰ ዲብ መትነዛም ወአትፋዝዖት ሸባባት ሰርግሉ ለህለ በርናምጅ እንደ ሐመደ፣ ለሳምን ዲብለ መጽእ ወክድ እብ ለትወቀለት እግል ሰርገሎተ እለ ገብእ ወቀይ ምኖም ለልጠለብ እግል ለአታምሞ ድሉያም ክምሰልቶም አከደው። መሕበር ወጠን አወልድ አንሳት ዲብ ዐሰብ ወዲብ ዐዲ ኳላ ዲብ ደረሰ ምግባይት ወከልአይት ደረጀት ለረከዘ አትፋዝዖት ወደ። ፈርዕ መሕበር ወጠን አወልድ አንሳት አቅሊም ግብለት በሐር ቀየሕ ዮም ዓመት ሳዋ ለልትደረው ደረሰ መድረሰት ካልአይት ደረጀት ወልደአብ ወልደማርያም ለነዘመቱ መሓደራት ዲብ ካፈሎት ተጃርብ ወቅት ወገበይ መትነፍዐቱ ክምሰልሁመ ዶር ሳዋ ዲብ አተረዶት እትሓድ አስበቆት ሰዋልፍ ወረበዮት ለረከዛቱ ለዐለ። መስኡለት መሕበር ወጠን አወልድ አንሳት ፈርዕ አቅሊም ግብለት በሐር ቀየሕ አሰይደ ሰዓድየ እብራሂም፣ ደረሰ ፍቱሕ እግሎም ለህለ አብካት ምህሮ አካዳምየት ወምህነት እብ ዋጅብ እንደ ፈሀመው፣ ባርሀት ርእየቶም እግል አስብቆ ጅህድ እግል ሊደው፣ ክምሰልሁመ ምን ጭዊት ገበይ ናይ ስናት እግል ልሪሙ አትፋቀደት። እሊ ክእነ ዲብ እንቱ፣ መሕበር ወጠን አወልድ አንሳት ምዴርየት ዐዲ ኳላ ተናዚም መሕበር እግል አተረዶት ወፈዛዐት ደረሰ ዲብ ኤዝየት ለመድ እግል ወቀሎት ለአመመ መሓደራት እግል ደረሰ ናይ ስስ መድረሰት ምግባይት ወከልአይት ደረጀት ሀባ። መስኡለት መሕበር ወጠን አወልድ አንሳት አሰይዳ ትርሐስ ተስፉ እትለ አስመዐተ ከሊመት፣ መሻረከት አወልድ አንሳት ዲብ በራምጅ ዐማር ምህም ሰበት፣ ደረሰ አወልድ አንሳት መሻረከተን እግል ልወቅላ ዲብ ደሩሰን እብ ነሻጥ እግል ልክደማ ኤዝየት ለመድ እግል ጋብሆት ህይ እብ ፈዛዐት እግል ልሻርከ መክረት። ሓይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ምስር። ዲብ ምስር ገብእ ለአስማናት ቅጣዕ ቃዛ ዘብጥ እግል ልብጠር ለህደፉ ህድግ እምበል ፍሬ ክምሰል ተርፈ ልትሀደግ ሀለ። እትሊ፣ እብ አመገቦት ቀጠር፣ ምስር ወመዲነት አልቃህረ ገብእ ለህለ ለአስማነ ህድግ፣ ወካይል እስራኤል ወሐረከት ሐማስ እትላ ቀደመው ንቃጥ እግል ልትፋሀሞ ክምሰል ኢቀድረው ቱ ልትሸረሕ ለሀለ። ሐማስ እት ቃዛ ለሀለ ዴሽ እስራኤል እግል ለእንስሕብ ወእግል ሐድ 12 ሳምን ለጸንሕ አብጠሮት ዘብጥ ዲብ ፍዕል እግል ልተርጀም ለቀደመዩ ጠለብ እስራኤል ምስል መስለሐት አምነ ናይ ዐዳ እግል ልጊስ ክምሰል ኢገብእ እንደ ሸርሐት ናክሮት ህሌት። ክልኢቶም ለእንክራት እት ሕሉል ለመሻክል ዶሮም እግል ሊደው ለሰብ ምግብ ላተን ቀጠር፣ አምሪከ ወምስር ልኩያት ህለያ። እሊ ክእነ ዲብ ሀለ እስራኤል ዲብ ረፋሕ ለአንበተቱ ዘብጥ እት ለእኬ ገይስ ለህለ ዲቡ ወክድ፣ እትለን ለሐልፈያ ሰለስ መዕል ዝያድ 110 አልፍ ስካን ሽዑትራም ክም ህለው ልትሀደግ ሀላ። መአሰሳት ዓፍየት ረፋሕ ሀድፍ ናይለ ዘብጥ ጋብአት ክምሰል ህለያ ምነ ባካት ልትሸረሕ ሀላ። አመሪከ ቀዋኒን ዐለም ለልትጻገግ አዋምር ትተባዕ ክምሰል ህሌት ጅምሁርየት ቻይና ሳቀት። እሊ ለትሸረሕ ለህለ፣ አመሪከ እት ረአስ 37 መአሰሳት ቻይና መሐለኪታት ተጃረት ሐቆለ ወዴት ቱ። ለመአሰሳት ምስል ድፋዕ ጅምሁርየት ቻይና ወነሻጣት ተጃረት ሩስያ ዕላቀት ክምሰል በን ለትሸረሕ አመሪከ፣ እግል መንገፎ አምነ ዲብ ትብል እግለ ከጥወት ክምሰል ነስአት ተአፍሀመት። ምናተ ውዛረት ካርጅየት ቻይና ለከጥወት አተላላይ ናይለ አመሪከ ዐቦት ዐዳ እግል ትህና ወድዩ ለጸንሐት ፊራሮ ክምሰልቱ እንደ ዘክረት እብ ሽደት ናክሮት ህሌት። ለውዛረት እግል እለ አመሪከ ለነስአተ ከጥወት ሕድ ለሸብህ በሊስ ክም ተህይብ እቱ እት እምርት ህሌት። አምሪከ እት ረአስ ብዕዳት ዐዶታት ተሓጥጦ ለህሌት ናይ በይን መነዕ አስባብ ኢመፋሀመት ተጃረት ጋብእ ክምሰል ሀላ ተቃሪር ሸርሕ። ናይ አክር ከበር ቱርክየ። ሕኩመት ትርክ መቅደረት ዕስክርየተ እግል ተአደቅብ እለ ሰነት ዲበ፣ እግል ዐስከራይ ማልየተ እብ ዝያድ ዕጹፍ ክምሰል ተአዘይዱ ሕብርት ህሌት። እብ አሳስለ ሐብሬ፣ እት ሰነት 2023 ሐድ 16 ቢልዮን ዶላር ለዐለት ማልየት ድፋዕ ቱርክየ፣ እትለ ሰነት እለ ዲብ 40 ቢልዮን ዶላር ክምሰል ትትዋቀል እሙር ህለ። ለዐመልየት እት ትርክየ ቀደም እለ፣ እት መጃል ድፋዕ ምንለ ሕድድቱ ለዐለት ቅያስ ማል ለዐበ ክምሰል ተ ህዬ ተቃሪር ሸሬሕ። ርኢስ ትርክ ጣይብ ኦርዶጋን፣ ትርክየ መቅደረት ዕስክርየተ እግል አደቀቦት ፋብሪካት አፍርዮት ጥዋር እግል ልትደቀብ ክምሰል ቡ ዲብ ሸርሕ ጻንሕ ቱ። ትርክ እብ መትዛባይ ጥዋር እብ ደረጀት ዐለም እት 19 ተረተ ክምሰል ትትሰራዕ፣ ወለ ህዬ መሳንዕ አፍርዮት ጥዋረ ክምሰለ ልትሐዜ ገይስ ክምሰል ኢሀለ ለለርኤ ቱ እት ልብሎ ምእምረት ዐስከርያይ ጋራት ሸርሕ ህለው። ሓይሳም ሙታብዐትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ውዛረት ሐርስ እብ መናሰበት እድንያይት አምዕል ዓፍየት ብቅል መሕበር ጎማት ነዘመት። እብ መናሰበት 33 ሰነት ዒድ ሕርየት ለዳለ ዕፌ ክያጠት ለበብስ ትፋትሐ። እት አቅሊም ግብለት መትነፍዖት ደወ ወአላት ሕክምነ እግል አከዶት ሊከት ቀደመት። ዲብ ምስር ገብእ ለአስመና ዘብጥ ቃዛ እግል ልብጠር ለህደፉ ህድግ እምበል ፍሬ ተርፈ። አምሪካ ቀዋኒን ዐለም ለልትጻገግ አዋምር ትታበዕ ክምሰል ህሌት ጅምሁርየት ቻይና ሰቀት። ሕኩመት ትርክ መቅደረት ዕስክርየተ እግል ተአደቅብ ዐስከርያይት ማልየተ ክምሰል ተአዘይዳ ሕብርት ህሌት። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀላ ወደሐን መዮ።